ມັນບໍ່ມີໃຜດອກທີ່ບໍ່ຢາກຢູ່ບ້ານ, ກະຍ້ອນຄວາມຈຳເປັນ, ຄວາມລຳບາກ, ກະຕ້ອງໄດ້ພັດພາກຈາກບ້ານ, ຈາກພໍ່, ຈາກແມ່, ຈາກເຮືອນຊານ ໄປຂາຍແຮງງານຢູ່ໃນເມືອງກຸງເມືອງໃຫຍ່. ວັນຢຸດຍາວໆ ກະຈັ່ງໄດ້ກັບມາພັກຜ່ອນ, ມາຊາດແບັດ, ມາເກັບແຮງ, ມາສູດບັນຍາກາດຢູ່ບ້ານຢູ່ຊ່ອງ, ກິນເຂົ້າຝີມືອີ່ພໍ່ອີ່ແມ່, ສ່ຳນີ້ກະມີຄວາມສຸກຫຼາຍ. ສັກມື້ໜຶ່ງ ຄັນປະສົບຄວາມສຳເລັດໃນຊີວິດໄດ້ ກະຢາກກັບມາບ້ານໄວໆ, ກັບມາເຮືອນ, ກັບມາຢູ່ນຳພໍ່, ມາຢູ່ນຳແມ່. ມື້ໃດນໍກະຍັງບໍ່ຈັກຢູ່, ແຕ່ກະບໍ່ເຄີຍຖິ້ມຄວາມຫວັງ, ຫວັງວ່າວັນໜຶ່ງຈະມີຊີວິດທີ່ດີຂຶ້ນ. ເປັນຈັ່ງໃດກະເປັນກຳລັງໃຈໃຫ້ຄົນທີ່ສູ້ຊີວິດເດີ້.